भाई आम आई फल बेपार करी देख कि वर्षा आउ किसी नाही देह मुंड सब ओदा भाई घड़घड़ी है चल पलैया छाड़ी वर्षा भाई देखु तो पूरा गोटे जरी बेड़ी सी बही देखिए अवस्था पेट सब नाच चली ना भाई चल पलैया देख साइकेल थुआई आंब थुआई मोर से सब घोड़ा घोड़ी थुआई कैमेरा पानी पड़गला देख मोर तो पछपटा कि ना पूरा उदा कार पलैला डरी बसी कथा जाऊँ राम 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 पूरा फुल पानी हो गला घर को देली भूताटा वाला पूरा भूत खाइला भूता बेकार गुस्सा पड़ेगा चला कातिका पड़गला से बाचिला सब्सक्राइब कर दिया घड़घड़ी मारिकी रहीटा ही बुढ़ा मुझे चलि मुझे आई डोंट लाइक मो दरकार ना भाई ये जगह छाड़ी घड़घड़ी हो सांघातिक पूरा घड़घड़ी छता फता पूरा फलते पूरा है मो सब घोरा है आंब आंब घोरा पड़ेगा से रही मो डर लगे घड़घड़ी देखिए हाँ तू मत छाड़ दे छता नहीं पलि आस हाँ आसुन छता नहीं आसू भारी ना ये बस डर लगे फुल पानी होगा बेपार बस खाली घर नाई दुनिया फुनिया मत डर लगे भाई गाड़ी आस मैंने पानी छिटा मार पूरा लोक मरे आम मरिया नाई ना चार पड़ेगा आंब को गछ पानी फटो उठौनी देव
ସାପ ଜଗିକି ଥା ମୁଁ ଯାଉଛି ପଳେଇବି ଘଡ଼ଘଡ଼ି ମାରୁଛି ସାଙ୍ଗାଠିକି ବର୍ଷ ଚାଲିଲା ମାନେ ଗୋଟେ ଗାଡ଼ି ଦେଖେ କେଡ଼େ ଗାଡ଼ି ଆସିବ ମାନେ ଆମେ ପୁରା ଏଠି ପୁରା ଏଇ ପୋଚରା ପାଣି ପୁରା ଗାଧେଇ ପଡ଼ିବା ମୁହଁ ଫୁହ ସବୁ ପଳେଇବା କଣ ଯିବି ମାନେ ଏକାଥରେ ଘରକୁ ଯିବି ଓଦା ତ ହେଲେଣି ଆଉ ଓଦା ହେଇକି ଏକାଥରେ ଦୂରକୁ ବାହାରିଲୁ ମୁଁ ସିଧା ଯାଆନ୍ତି କୁଆଡ଼େ ବାହାରିବି ଘରକୁ ମୁଁ କୁଆଡ଼େ ବାହାରିବି ଘରକୁ ବାହାରିବି ଯେ କ'ଣ ଏଇ ବର୍ଷାର କହିଲେ ଯିବି ବର୍ଷାଟା ଛାଡ଼ିଲେ ପୁଣି ତ ଯିବି ମୁଁ କହୁଛି ଆଶ୍ରମ ପଳେଇଲା ଆଶ୍ରମ ଅଛି ଏ ପ୍ରକାର ନାହିଁ ଆଜ୍ଞା ବଳ ବୁଡ଼ିଗଲା ସାଇକେଲ ବୁଡ଼ିଗଲା ସେ ଭାସୁଛି ଆଉ ରହିବ ସାଙ୍ଘାତିକ ପୁରା ସାଙ୍ଘାତିକ ଭାଇ ଦେଖିଲେ ତ କ'ଣ କରିବ ମଣିଷ ଭିତରେ ପାଣି ଗୋଡ଼ ହାତ ଦେଖିଲି ଦେଖ ଗୋଡ଼ ହାତ କୋଉ ଭଳିଆ ପୁରା ନାହିଁ ଆଉ ଛତା ଇଏ ଛତା ଖାଲି ନାଁକୁ ପୁରା ଉଠା ହେଇସାରିଲୁଣି ସବୁ କଣା କଣା ହେଇଗଲାଣି ବର୍ଷା ବେପାର ତ ପୁରା ମାଡ଼ିକି ହେଇଛି ତା ଦେହରେ ବର୍ଷା ମାଡ଼ ଭଲ ଉଠିଯାଇଛି ଲାଭ ଅଛି ମୋର ଡାଳ କିଛି ଆମ୍ବ ଫାମ୍ବ କିଛି ନାହିଁ ଶୀଘ୍ର ଦିନେ ଘରକୁ ଘଡ଼ଘଡ଼ି ମାରିଲାଣି ସାଙ୍ଘାତିକ ଛତାରେ ତ ଆଗଟା ଖାଲି ବସିଛି ଓଦା ନାହିଁ ପଛଟା ପୁରା ପାଣି ଧରିଲା ଏ କହିଛବେ ଆବେ ଭାଇ କହିଛ ଜୋরে গাড়ি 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 ভাই পয়সাটাও পুরা গাড়ি মরে দেলা ভাই গাড়ি মরেলা কিছু হেলানি তার হ্যাঁ ନାଇଁ ହେ ମରିନି ହେ ଭାଇରେ କି ଜୀବନ ତାର ଗ୍ରେଟଟା ତା ଗୋଡ଼ ହାତ ଭାଙ୍ଗି ଯାଇଥିବ ଭାଇ ଛୁଆ ଗାଡ଼ି ମଡ଼େଇଲେ ବି ତାର ଖାଲି ଭାଙ୍ଗି ଯାଇଛି ଟିକେ ହାଡ଼ ଏ ଗଲା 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 ଏ ଗଲା ଏ ପଳେଇଲା ରେ ଛାଡ଼ିଦେବେ ସେ ଯାଉ ପହଞ୍ଚିବାକୁ ଗାଡ଼ି ପୁରା କାର୍ଟା ପୁରା ଚଢ଼େଇ ଦେଲା କାଠ ବା ତାକୁ କାର୍ଟା ଚଢ଼େଇ ଦେଲା ତାର କିଛି ହେଲାନି ମଣିଷ ହେଇଥିଲେ ନେଇଯିବ ମୋର ଆଉ କିଛି ନାହିଁ ରେ ମୋର ଟ୍ରେନ୍ ଆସିଲାଣି ଏଇଠୁ ଉଠି ଯାଇଛି ନା ନାଇଁ ସେ ନାଳରୁ ଉଠିଲା ନାଳ ପାଣି ଯେଉଁ ନାହିଁ ସେଇଟା ଥିଲା ବୋଧେ କୋଉଠି ଥିଲା ଉଠି ଆସିଲେ କ'ଣ ସେ ଛତା ଧରିକି ଲାଭ ନାହିଁ ପାଣି
ବାସିଲା ଏଇଥର ବାସିଲା ସାଇକେଲରେ ଚକା ବୁଲି ସାରିଲାଣି ଅଧା ତ ଲାଗିଲାଣି ପୁରା हर महादेव जो शंभू राम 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 ना ମୋ ସାଇକେଲ ତ ଲାଗିଲା ବହୁତ ବର୍ଷ ପରେ ପହଞ୍ଚିଲା ଦେଖେ ଆଉ ହବନି ତୁ ଆସକୁ ଯାଉଛି ଆଉ ରେ ସାଇକେଲ ବାସି ଯାଉ ଯାଉ ଯାହା ମଜା କଥା ଯୁଆ ଯାଉ ଯା ମୁଁ ଚାଲି ଭାଇ ମାନେ ଆଉ ହବନି ସାଙ୍ଗାତିକ ଭାଇରେ भाई मैंने देखो कि वर्षा है बेपार कटकर ये गछ उपुड़ी पड़ी गछ उपुड़ी पड़ी ये ये भाई देखो कुछ ना ये देखो देखो गाछ भाई रे देखो कि वर्षा कटक भासुची भाई रे पूरा पानी पूरा फुल पानी कौन करिया आज तो यही तो बेपार आज पूरा घाटा मनुष्य पूरा ओदा हो पूरा तीर्थ पूरा इच्छा यह तो खाली थरिलानी किसी नाई सियाड़े जल ए रवि अंगूर गोटे टिकट कर छाड़े नहीं 500 टका भल हाँ झड़ा झड़ा नहीं झड़ा नहीं कि बेपार लाभ हो पूरा आज बेपार फुल लाभ आज एपर्तंत भी घड़घड़ी चढ़चढ़ी किसी सरीनी मो बेपार आड़े टे जा बुलाबुली करके आसिया देखिए कौन केमती हो कौन करवा गछ अच्छी भाई रे टे भल कला भाई रे भाई रे हाँ पानी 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 भाई रे मोर तो पड़ी आंब अंगूर पड़ी
ସାଇକେଲରେ ଆମ୍ବ ଘୋଡ଼ା ହେଇକି ପୁରା ଥୁଆ ହେଇଛି।